ལེ། དེ་རིང་གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར་སྐུ་ན་གནས་ཚུལ་ཁག་ཆེ་ཡ་གུན། དེ་རིང་གཙོ་གཞུང་བང་མཛོད་དེ་བློན་པོས་2022-23འི་ལོ་འཁོར་རི་བ་ཇེཊ་སྟན་ན་མཛད་དེ་ནོག། ཡང་ལ་དྭགས་སི་ཕི་ཡ་སྒོར་བྱེ་བ་5,598་ཐ་བོར་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་ཀར་གིལ་ལི་སྡེ་དཔོན་ནིས་སོ་ནམ་ལས་ཁུངས་སི་འགྲུལ་ལིན་ཡོད་ཁན་ནི་ལ་རྩིར་དང་གྲིན་ཧའུས་གུན་ནི་གཟིགས་རྟོག་ལེན་ན་མཛད་དེ་ནོག། ལ་དྭགས་སི་ནང་ཀོ་བིཌ་ནད་པ་སོ་མ་125་ངོ་རྟགས་སོང་སྟེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། གཙོ་གཞུང་བང་མཛོད་སྐོར་བློན་པོ་ནིར་མ་ལ་སི་ཏཱ་ར་མ་ནི་སྤྱི་ལོ་2022-23འི་རྒྱུ་ནོར་རི་ལོའི་བ་ཇེཊ་ལོག་ས་བའི་ནང་སྟན་ན་མཛད་དེ་ནོག། 2022-23འི་ལོ་འཁོར་རི་ཐབས་ལྡན་ཡིན་ན་ལ་དྭགས་དབུས་གཞུང་མངའ་སྡེའི་ཕི་ཡ་སྒོར་བྱེ་བ་5,958་ད་སལ་ཏེ་ནོག། ལ་དྭགས་སི་སྲིད་སྐྱོང་གཞོན་པ་ཨར་ཀེ་མ་ཏུ་རི་སྲིད་བློན་ན་རེན་དར་མོ་དི་ནང་བློན་ཨ་མིད་ཤ་བང་མཛོད་དི་བློན་པོ་ནིར་མ་ལ་སི་ཏཱ་ར་མན་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ཨིན་ན་ཙོགས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་སྲིད་བློན་ནང་བློན་བང་མཛོད་དི་བློན་པོ་ལ་དྭགས་སི་སྲིད་སྐྱོང་གཞོན་པ་དང་ལ་དྭགས་སི་ཨེམ་པི་ཡ་ཐུགས་རྗེ་ཆེ་ཞུ་བ་མཛད་དེ་ནོག། ལོག་ས་བའི་ནང་གསུང་བཤད་སལ་ལ་མཛད་དེ་འཇིག་བང་མཛོད་དི་བློན་པོས་ཀོ་བིཌ་ནད་ཡམས་སི་བཞག་སྟེ་ཡུལ་ལི་ནང་སེམས་སི་ཁམས་བདེ་ཀ་མི་མང་པོ་ཞིག་ག་ཁྱད་ལེབས་ཏེ་ཡོད་དེ་ནོག། ཡང་ཏེ་ཕི་ཡ་ནེ་ཤ་ནལ་ཊེ་ལི་མེན་ཊལ་ཧེལཐ་པྲོ་གྲམ་ཞིག་གྲ་སྒྲིག་མཛད་ཅེས་ཨིན་མོལ་ཏོག། Villages with sparse population, limited connectivity and infrastructure often get left out from the development gains. Such villages on the northern border will be covered under a new Vibrant Villages program. The activities will include construction of village infrastructure, housing, tourist centers, road connectivity, provisioning of decentralized renewable energy, direct to home access for Doordarshan and educational channels, and support for their livelihood generation. Additional funding for these activities will be provided. Existing schemes will be converged. We will define their outcomes and monitor them on a constant basis. འི་སྐབས་བང་མཛོད་དི་བློན་པོས་ས་མཚམས་སི་སྒམ་ཡུལ་ཡར་རྒྱས་མ་ཆ་སྟེང་ལུས་ཏེ་ཡོད་ཁན་གུན་ལ་ནིའུ་ཝའི་བྲེན་ཊ་འཆར་གཞི་བརྒྱུད་དེ་ཡར་རྒྱས་སལ་ཅེས་སི་ཁྱབ་བསྒྲགས་སང་མཛད། ལ་དྭགས་ནང་པའི་ཚོགས་འདུའི་དབུ་སྐྱོང་གཞོན་པ་དང་བློན་པོ་ཟུར་པ་ཚེ་རིང་རྡོ་རྗེ་ལག་རོགས་ཀྱིས་གཙོ་གཞུང་ངི་དེ་རིང་བ་ཇེཊ་སྟན་ཁན་ནི་སྐོར་ལ་ཁོང་རང་ཐུགས་བསམ་གུན་མངོན་བཅུག་ག་མཛད་དེ་ནོག། གཙོ་གཞུང་ངི་ས་མཚམས་སི་སྒམ་ཡུལ་གུན་ནི་ཡར་རྒྱས་སི་ཕི་ཡ་དམིགས་བསལ་ལི་འཆར་གཞི་ཁྱབ་བསྒྲགས་མཛད་ཅེས་པོ་དགའ་བསུ་ཞུ་བ་མཛད་དེ་ནོག། དེ་རིང་རྒྱ་གར་རི་ཕའི་ནཱནས་མི་ནིས་ཊར་སི་ཏཱ་ར་མན་ནེ་ང་ཏང་ངི་འཛོམས་ར་ཡོག་མེ་ནང་ང་2022་དང་23འི་བ་ཇེཊ་པོ་ཁོང་ནེ་བོར་ར་མཛད་དེ་ནོག། ཏེ་ནེ་ཏེ་བོའི་ནང་ང་ང་ཏང་ལ་དྭགས་ལ་ཕན་ཅེས་ཤིག་ཅི་ཞིག་འདུག་ཞུ་ན་ལེ། དང་པོ་ད་ཏེ་ནེ་བྱང་ཕྱོགས་ལ་ཏེ་ནེ་ས་མཚམས་ཡོད་ཁན་ནི་ཏེ་ནེ་ང་ཏང་ཡུལ་མང་པོ་ཡོད་ཀྱག་ལེ། ཏེ་གུན་ནི་ཕི་ཡ་པེ་ཀེཇ་ཅིག་ཆེན་མོ་ཞིག་བཏང་ཟེར་ཏེ་ཁོང་ནེ་ཁྱབ་བསྒྲགས་མཛད། ཏེ་བོའི་ངའི་བསམ་པའི་ནང་ང་ཏང་ལ་དྭགས་པ་ཏེ་ནེ་ས་མཚམས་སི་ཀ་འདུག་ཁན་ཚང་མ་ལ་ཏེ་ཀ་ནེ་ཕན་ཐོགས་ཆེ་ན་བསམ་མ་རག་ལེ། ཏེ་ནེ་ཏེ་ནང་པེ་ནེ་བོ་ཙམ་ཞིག་བོར་ཏེ་ཁོང་ནེ་ཤད་ད་མ་མཛད། པེ་ཀེཇ་པོ་ཁོང་ནེ་དེ་རིང་ཨེ་ནའུན་སི་ཅོས་ལེ། ཨིན་ནའང་ཏེ་བོ་ཡོང་བ་ཅིག་ངའི་བསམ་པའི་ནང་ང་ཏང་མ་ཕན་ཐོགས་ཆེ་ན་བསམ་མ་རག་ལེ། གཉིས་པ་ཁོང་ནེ་ཏེ་བོ་མོལ་ལ་རག་ལེ། ཏེ་ནེ་ཧོ་སི་པི་ཊ་ལི་ཊི་སེག་ཊར་ལེ་ང་ཏང་ལ་དྭགས་ལ་སྐོར་ཡངས་པ་མང་པོ་ཡོང་ནོག། ཏེ་ནེ་ཏེ་བོ་ང་ཏང་འི་ཀོ་བིཌ་ནད་ཡམས་སི་སྐོར་ལ་ང་ཏང་ཧོ་ཊེལ་པ་ནང་ཊེ་ཝལ་ཨེ་ཇེནཊ་ནང་ཊེག་སི་པ་ནང་ཏེ་ན་ཙམ་ཞིག་ལས་ཅོ་ཁན་ནི་ཏེ་ཚང་མ་ལ་ཧྲན་ཏེ་གོད་ཀ་མ་ཧྲན་ཏེ་སོང་སྟེ་ནོག། ཏེ་བོའི་ཕི་ཡ་པེ་ཀེཇ་ཅིག་བཏང་ང་ཟེར་ཏེ་ཁོང་ནེ་ཨེ་ནའུན་སི་ཅོས་ལེ། ཏེ་བོའི་ཕན་ཐོགས་པ་ངའི་བསམ་པའི་ནང་ང་ཏང་ལ་དྭགས་ལ་ལེབ་ཨིན་བསམ་མ་རག་ལེ། ཏེ་བོ་མན་པ་ང་ཏང་ཨིན་ཕ་ར་སི་ཊྲག་ཅར་ལེ་ཡང་ན་ང་ཏང་མང་ཆེ་ལ་དྭགས་ལ་ཊྲེན་མེད་ཀྱག། ཨིན་ནའང་རྒྱ་ལམ་ང་ཏང་ཡོད་དེ་ནོག་ལེ། ཏེ་གུན་ནི་ཀ་པེ་ནེ་མང་ང་སྐྱག་ག་ཟེར་ཏེ་ཁོང་ནེ་མོལ་ལ་རག་ལེ། ཏེ་ནེ། ཨིན་ན་ཙོགས་ལ་མཁས་དབང་ཇེམ་ཤེ་གི་བ་ཇེཊ་སྐོར་ལ་ཁོང་རང་ཐུགས་བསམ་གུན་མངོན་བཅུག་ག་མཛད་དེ་འཇིག་ས་མཚམས་སི་སྒམ་ཡུལ་ནང་ཨིན་ན་བོར་ཏེ་ཡོད་ཅེས་པོ་ལ་དྭགས་ཙོགས་སི་ཡུལ་ལྗོངས་སི་ཕི་ཡ་གནས་ཚུལ་བཟང་པོ་ཞིག་ཐེ་མཛད་དེ་ནོག། དེ་རིང་བི་ཇེ་པི་གླེ་ལས་ཁུངས་སི་ཀ་2022-23འི་བ་ཇེཊ་སྟན་ན་མཛད་ཁན་བོ་སྡེ་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུའི་དབུ་བཞུགས་སི་ནང་ལའིབ་སི་ཊ੍ರೀ་མིང་བརྒྱུད་དེ་པར་ཊི་ལས་ཚན་པ་གུན་ལ་སྟན་ན་མཛད་དེ་ནོག། ཨིན་ན་རྫོང་ངི་ཨེག་ཛི་ཀིའུ་ཊིབ་འཐུས་མི་གུན་མ་ཧི་ལ་ཡུ་བ་མོར་ཅ་དང་མན་ཌལ་ལི་འཐུས་མི་གུན་ནང་ཐུགས་ས་མཛད་དེ་ནོག། Integration of the central and state level systems through IT bridges, a single point access for all citizen-centric services, and standardization and removal of overlapping compliances, crowdsourcing of suggestions, and ground level assessment of the impact will ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕི་རོ་ཟ་ཨ་མད་ཁཱན་ནི་དེ་རིང་ཀར་གིལ་ལི་སོ་ནམ་ལས་ཁུངས་སི་ལག་ལེན་ལ་ཁྱོན་ཡོད་མཁན་ཕཱམ་ཀུན་པ་ཤུ་མེ་ལ་དྭགས་གྲིན་ཧའུས་ཀུན་དང་ཀུར་བ་ཐང་ཀ་ཡོད་མཁན་སིཌ་མལ་ཊི་པི་ལི་ཀེ་ཤན་ཀུན་ནི་གཟིགས་རྟོག་མཛད་དེ་ཨི་ཀུན་ནི་ཀ་ལས་འགྲུལ་ལིན་ཡོད་མཁན་ནི་ལྟ་རྟོག་ཨང་མཛད་དེ་ནོག། མདང་ལ་དྭགས་རང་སྐྱོང་ཚོགས་པའི་སྒམ་ཡུལ་ཡར་རྒྱས་སི་སྐོར་ནེ་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྫི་ཆུ་ཤུལ་སྒམ་ཡུལ་ལི་ཀ་ཚོགས་པ་ཞིག་འབོད་ད་མཛད་དེ་ད་ལོ་ཇུན་ནི་ཚེས་5འི་ཞག་སྐྱེད་ལྕང་ལག་ཚུགས་བཙུགས་ཅེས་སི་ལས་འགུལ་ཆེན་མོ་ཞིག་ཧྲུལ་ཅེས་ཨིན་མཁན་བོ་ནང་ཨིན་ན་བོར་ཏེ་གྲ་སྒྲིག་ཀུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དེ་ནོག། འི་ཚོགས་པའི་སྐབས་འཛིན་སྐྱོང་གུ་ལམ་མེ་དི་ཨ་ཤུར། ཆུ་ཤུལ་ལི་སྤྱི་འཐུས་དཀོན་མཆོག་བསྟན་འཛིན། ནོ་མི་ནེ་ཊེཌ་སྤྱི་འཐུས་དགེ་དཀོན་མཆོག་ཚེ་འཕེལ། ཆུ་ཤུལ་སྒམ་ཡུལ་ལི་འཐུས་མི། གོ་གྲིན་གོ་ཨོར་ག་ནིག་གི་འཐུས་མི་དང་གཞན་འབྲེལ་ཡོད་དཔོན་པོ་མང་པོ་ཞིག་བཞུགས་ཏེ་ཡོད་པིན། འི་སྐབས་འཛིན་སྐྱོང་ངིས་གོ་གྲིན་གོ་ཨོར་ག་ནིག་གི་ལས་འགུལ་བོ་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གི་འགོ་འཛུགས་མཛད་དེ་ཨིན་མཁན་ནི་སྐོར་ལ་འཕྲོས་སལ་ལ་མཛད་དེ་ཅིག། ད་ལོ་ཆུ་ཤུལ་སྒམ་ཡུལ་ལི་ནང་གོ་ལྕང་ལག་ཚུགས་བཙུགས་ཅེས་སི་གྲ་སྒྲིག་ཆེན་མོ་མཛད་ཅེས་དང་ཚེ་རྟ་ལུ་ལུ་འོམ་བུ་དང་གཞན་ཤིང་ཏོག་གི་ལག་ཚུགས་ཀུན་བཙུགས་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་དེ་ནོག། སྤྱིའི་ཕན་བདེ་ལས་ཁུངས་སི་དྲུང་སྤྱི་པདྨ་ཨང་མེ་གཤམ་ཡུལ་ལྗོངས་སི་ཞག་གཉིས་སི་གཟིགས་སྐོར་རི་སྐབས་ས་སྤོལ་འུ་ལེ་གྲོག་པོ་མྱུར་ལ་ཁལ་སེ་གདོང་ཁར་རྡོ་ལ་སྟང་སུ་ནི་རྡོ་ཧ་ནུ་ཡོག་མ་ཧ་ནུ་གོང་མ་ཨ་ཅི་ན་ཐང་དང་སྟག་མ་ཅིག་སྒམ་ཡུལ་ཀུན་ནི་ཨང་གན་ཝ་རི་སྟོན་ནས་ཀུན་ནི་གཟིགས་སྐོར་མཛད་དེ་ནོག། ཁོང་ངིས་ཁལ་སེ་ཀ་ཨོ་ཌི་ཊོ་རི་ཡམ་ཧོལ་རྩིག་ཅེས་ཅན་ནི་ན་སེ་ཡང་གཟིགས་སྐོར་མཛད་དེ་ནོག། འི་སྐབས་ཁལ་སེ་SDM ཨང་བཞུགས་ཏེ་ཡོད་པིན། སྐུ་ཞབས་པདྨ་ཨང་མེ་སྒེར་རི་ཁང་པའི་ནང་ICDS སྟོན་ནས་ཧྲུལ་ལིན་ཡོད་མཁན་ནི་ཁང་གླ་དང་ལས་བྱེད་པ་ཀུན་ནི་ཕོགས་ཀུན་འདྲ་འདྲ་ཐོབ་སྟེ་ཡོད་མཁན་བོའི་ཀ་ཡིད་ཚིམ་པོ་མངོན་བཅུག་ག་མཛད་དེ་ནོག། གླེ་ཕུ་དོའི་ཨ་མ་ཚོགས་པའི་འཐུས་སྡེ་ཞིག་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་ས་ཞིང་ངི་ཀ་ནེ་ཐོན་སྐྱེད་ཆ་མཁན་ནི་ཚོད་མ་ཙོགས་ཀུན་གླེ་ཁྲོམ་སི་ནང་བཙོང་ཅེས་སི་ཕི་ཡ་ན་ས་ཞིག་དགོས་འདོམས་ཡོད་མཁན་ནི་སྐོར་ལ་ཞུ་བ་ཕུལ་ལ་མཛད་དེ་ནོག། ཡང་སྡེ་དཔོན་ནིས་འི་སྐོར་ལ་མགྱོགས་པ་ཐབས་འཛིན་ཞིག་མཛད་ཅེས་སི་བློ་ཁེལ་སལ་ལ་མཛད་དེ་ནོག། གླེ་རྫོང་ངི་SSP PD ནི་ཏི་ཡ་ནུབ་རའི་ལྗོངས་སི་ཞག་གཉིས་སི་གཟིགས་སྐོར་མཛད་དེ་ནོག། གཟིགས་སྐོར་རི་སྐབས་བདེ་སྐྱིད་BDC་ཁྲི་པ་ནུབ་རའི་SDM དང་གཞན་མི་མང་སི་འཐུས་མི་ཀུན་ནིས་SSP སོ་མ་དགའ་བསུ་ཞུ་བ་མཛད་དེ་ནོག། ཁོང་རང་གཟིགས་སྐོར་རི་སྐབས་SSP མི་མང་སི་དཀའ་ལས་ཀུན་ལ་སན་ན་མཛད་དེ་ནོག། ཏུར་ཏུག་བོག་དང་དང་ཏེག་ཤི་ཀུན་ནི་གཟིགས་སྐོར་མཛད་དེ་ས་མཚམས་སི་སྒམ་ཡུལ་ལི་མི་མང་སི་འཐུས་མི་ཀུན་དང་མཉམ་པོ་ཞལ་འཕྲད་མཛད་དེ་ནོག། ཡང་CHN བེས་ཀེམ་མ་སྐྱོད་དེ་དམག་མི་དཔོན་པོ་ཀུན་དང་མཉམ་པོ་ཐུག་ག་མཛད་དེ་འི་ཟུག་ན་ས་ཀུན་ནི་ཀ་དམག་མི་དཔོན་པོ་ཀུན་དང་ཁྱོག་ཐོང་ཀུན་ནི་ཕྱག་ལས་མཛད་དེ་ཡོད་མཁན་བོ་སྟོད་ད་མཛད་དེ་ནོག། SSPs ནུབ་ར་SHO དང་པ་ན་མིག་དང་ཏུར་ཏུག་གི་པུ་ལིས་པོསྟ་སི་ཁག་ཁུར་པ་ཀུན་ལ་མི་མང་སི་དཀའ་ལས་ཀུན་ཐབས་བདེ་མོ་དང་མཉམ་པོ་སེལ་ཅེས་ལ་བཀའ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ཉེ་དུ་པདྨ་ཤྲི་འཛིན་རྟགས་སི་ཕི་ཡ་ཁྱབ་བསྒྲགས་ཆ་མཁན་ཝན་ལ་པ་ཚེ་རིང་རྣམ་རྒྱལ་ལ་སྡེ་དཔོན་ནི་ཡིག་ཚང་ཀ་རྩིས་པ་ཕུལ་ཏེ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། གླིང་ཤེད་དི་མངའ་སྡེ་ཁྲི་པ་རྡོ་རྗེ་རྣམ་རྒྱལ་དང་ཡུལ་མི་ཀུན་ནི་ཝན་ལ་ཧིན་ཇུ་པ་སྐུ་ཞབས་ཚེ་རིང་རྣམ་རྒྱལ་ལི་མཚན་མང་གཞུང་དགའ་སྟོན་ནི་སྐབས་པདྨ་ཤྲི་འཛིན་རྟགས་སི་ཕི་ཡ་ཁྱབ་བསྒྲགས་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཀ་ས་ཏེ་བར་ལ་མཚམས་ཆུང་ཅིག། लद्दाख में ज़रई कारोबार की बहुत ज्यादा सलाहियत है और बहुत से नौजवान इसमें बढ़ चढ़कर हिस्सा ले रहे हैं। अब हुकूमत आपके छोटे कारोबार को बढ़ाने में आपकी माली मदद करेगी। हुकूमत हिंद की वजारत food processing industries ने महकमा सनअत और तिजारत यूटी लद्दाख के साथ मिलकर प्रधानमंत्री Formalization of Micro Food Processing Enterprise Scheme का आगाज किया है, जो आत्मनिर्भर भारत अभियान के एक जिला एक पैदावार प्रोग्राम का एक हिस्सा है। ये स्कीम गैर मुनज़्ज़म शोबे में मौजूद micro food processing enterprise की तरक्की के लिए माली, तकनीकी और कारोबारी मदद फराहम करेगी। इस स्कीम के तहत माइक्रो एंटरप्राइज को 10 लाख की हद तक इमदाद मुहैया की जाएगी, जो कि कुल प्रोजेक्ट की लागत का 35% है। इस मौके का फायदा उठाएं और लद्दाख में अपना food processing business शुरू करें। खुद कफील रोजगार का इंतखाब करें और नौकरी तलाश करने की बजाय नौकरी देने वाले बनें। मजीद तफसीलात के लिए लेह और कारगिल के जिले सनअती मरकज से राब्ता करें। ཨོ་མི་ཀྲོན་ཀོ་བིད་19 ནི་རིགས་སོ་མ་ཞིག་དང་མགྱོགས་པ་འཕེལ་མཁན་ཞིག་ཨིན། ཨིན་ནའང་འི་ནད་བོ་ཕམ་ཀལ་ཉན་ཅེས་ཨིན་ནོག། ཁ་རས་ཏག་ག་ཛད། བར་རྒྱང་བོར་ར་ཛད། ཕྱག་གུན་ཡང་ཡང་སིལ་ལ་ཛད། བེག་སིན་གར་མེད་སལ་ལ་ཛད། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་དང་ལ་དྭགས་སི་ནང་ཀོ་བིད་ནད་པ་སོ་མ་125ངོ་རྟགས་སོང་སྟེ་ནོག། ཀ་ཁྲོད་ནེ་68ལེ་རྫོང་ནེ་དང་57ཀར་གིལ་རྫོང་ནེ་ནོག། དག་སེ་རིང་ལ་ལ་དྭགས་སི་ནང་ཀོ་བིད་ཨེག་ཊིབ་ནད་པ་1087ཡོད་དེ་ནོག། ཀ་ཁྲོད་ནེ་747ལེ་རྫོང་ནེ་དང་340ཀར་གིལ་ནེ་ཐེ་ཏེ་ནོག། ཕྱོགས་གཞན་ཞིག་ནེ་ལ་དྭགས་སི་ནང་ཀོ་བིད་ནད་པ་250རྒྱལ་ཁ་ཁྱབ་བསྒྲགས་མཛད་དེ་ནོག། མདང་གླེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ཀ་བེས་པ་737ལ་སི་ཀྲི་ནིང་མཛད་དེ་ནོག། ཡང་ཨིན་ན་ཙོགས་ལ་ཁལ་སེ་ཅེག་པོ་སི་ཊི་ཀ་བེས་པ་132། ཁང་རལ་ཅེག་པོ་སི་ཊི་ཀ་བེས་པ་69འ་སི་ཀྲི་ནིང་མཛད་དེ་ནོག། དེ་རིང་བི་ཇེ་པི་གླེ་རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུའི་མའི་ཀྲོ་ཌོ་ནེ་ཤན་ནི་ལས་སིར་གུན་ནི་སྐོར་ལ་ནེ་ཤ་ནལ་མའི་ཀྲོ་ཌོ་ནེ་ཤན་ཀ་མི་ཊི་ཁྲི་པ་བིཤ་ནུ་མི་ཏལ་དང་སི་ཊེཊ་ཌོ་ནེ་ཤན་ཀ་མི་ཊི་ཁག་ཁུར་པ་རྡོ་རྗེ་དབང་ཕྱུག་དང་གླེ་རྫོང་ངི་ཁག་ཁུར་པ་ངག་དབང་བསམ་གཏན་གུན་ནི་ཝར་ཅུ་ཨལ་བརྒྱུད་དེ་ཚོགས་པ་ཞིག་ཚོགས་ས་མཛད་དོག། འཇིག་རྟེན་ནི་ཤི་ཡ་ཆོས་ལུགས་ལ་བརྟེན་མཁན་གུན་ནི་ཆོས་སི་དབུ་སྐྱོང་གྲེན་ཨ་ཡ་ཏུ་ལ་ས་ཧྥི་གོལ་པེ་ག་ནི་གོང་མའི་རྒྱལ་སའི་ནང་དགུང་ལོ་102ལ་ཕེབས་ཏེ་སྟིང་ནེ་གྲོངས་ཏེ་ནོག། ཨན་ཇུ་མན་ཨི་མ་མི་ཡ་གླེ་ཨན་ཇུ་མན་ཨི་མ་མི་ཡ་གཞོན་ནུ་ཡན་ལག་དང་བུ་མོ་ཡན་ལག་གུན་ནི་གྲེན་ཨ་ཡ་ཏུ་ལ་གྲོངས་ཤེས་པའི་ཀ་སྐྱོ་མོ་མངོན་བཅུག་ག་མཛད་དེ་ཅིག་ཡང་ཁོང་ངི་ནང་མི་གུན་དང་མཉམ་པོ་སེམས་གསོ་བཅུག་ག་མཛད་དེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག་གསན་ན་མཛད། དེ་རིང་གཙོ་གཞུང་གི་བང་མཛོད་དི་བློན་པོ་ 2022-23 མི་ལོ་འཁོར་རི་བ་ཇེཊ་སྟན་ན་མཛད་དེ་ཨིན་ནོག། ཡང་ལ་དྭགས་སི་ཕིའ་སྒོར་བྱེ་བ་5,598 བོར་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་ཀར་གིལ་སྡེ་དཔོན་ནི་སོ་ནམ་ལས་ཁུངས་སི་འགྲུལ་ལིན་ཡོད་མཁན་ནི་ལས་རྩིར་དང་གྲིན་ཧའུས་གུན་ནི་གཟིགས་རྟོག་མཛད་དེ་ནོག། ལ་དྭགས་སི་ནང་ཀོ་བིད་ནད་པ་སོ་མ་125ངོ་རྟགས་སོང་སྟེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།